बुझलु नटिया है आमुआ जो मोहनी बुढ़ा बापा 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 कहनी की तो ठाई रे सिए हे पाटी करना हे की आसुची आउची बुढ़ा आउची ये ल बापा लही की पाले धन कट कर बुझलु नटिया ना ये मोहन का न खाली दिन रात्रि खाली बिल रे खटु से परा ताकू लोक शक्ति ग्रास कलानी रे मला बेले सब संपत्ति गुडा को स्वर्ग को लेकी जीव ए नटिया ना दांत काठी अटारे खोसा है अरे दांत घसिला बेले को उपरला हेबो हौ भगवान केते दिन दाउ लभग आसनी आसंतु अरे से चदर खंडे घोड़े हेबा गुपरा पाउनी कहियो कोन ना कहू अरे मो पुओ भलिया आउ कोन पुओ अछि अरे देखु केते कमल चदर आनीची हां हां लोभी बुढ़ाटा हां भारी कृपण हां हां भगवान कहा कोन करछथि हे भगवान हाउ केते दुख थब कि जान पिलाटा दिन दुख पाई पाई आसिल जे जीवन शेष हवा को ए बापा जे पर दी माने जमी एई तक चाष करबी निज पेट को खंडे दाना जोगाड़ कर पारुनी खाली मो पुओ परियाटा रह ता पाठ पढ़ा सरी जाऊ मो परियाटा चाकरी करू तमर टाहीटा पूरा सब बंद हेई छ पापा बापा बापा तू चाकरी पाई काल तू जॉइन करी मास 20,000 दरमा तू चाकरी पाइछु अरे रह এই কথাটা মা তো বুড়ি মা ঠাকুরাণী জনে দিয়ে अरे जानिछु हम परियाटा चाकरी गलानी केते नुआ चदर आनी तोर आरसम छुट्टी हेछि तोर आरसम छुट्टी हेछि
ଆରେ ନିଧି ଭାଇ ଏଇ ତ ମୋହନୀ ଆଇଲାଣି ଆରେ ଭାଇ ଆସ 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 ମୋହନ ଭାଇ ଆସ ବସ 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 ଏ ବୁଝିଲ ମୋହନୀ ଭାଇ ପୁଅ ବାହାଘର କଲ ବୋହୁ ଘରେ ଖଣ୍ଡକୁ ଆଇଲା ଆଉ ତମର ତ ସବୁ ଭଲ କେତେ କମଳ ସତର ମିଳିଛି ଖଣ୍ଡେ ଏଥିରୁ ଗୋଡେ ହେଇକି ବୁଲନ୍ତନି ଏଇଥର ଶୀତକୁ ଦେଖିବୁ ମୁଁ କେମିତି ଚନ୍ଦ୍ର ଘୋଡେ ମୋ ପୁଅ ଆଣିଛି ଆମ ପାଇଁ ଖଣ୍ଡେ ଆଣିଥିବ ଭଲ ଚନ୍ଦ୍ର ଆଣିଛି ମୁଁ ଆସୁଛି ରହିଲୁ ରହିଲୁ ଆରେ ସବୁବେଳେ ତ ଅଭାବର ବାଘ ଘୋଡ଼େଇଲା ଯେତେ ଚାହିଁଲେ ବି ତୋତେ ଛାଡ଼ି ପାରିବେ ଏଥର ତ ଛୁଟି ଜାଣିଛୁ ମୋ ବୋଉ ନା କେତେ ନୂଆ ଚଦର ଆଣିଛି ଯାଉଛି ସେଇଠୁ ଗୋଟେ ମାଟି ଆଣିବି ଆଉ ତୋତେ ଛୁଟି କରିଦେବି ଆଜିଠୁ ନୂଆ ନୂଆ ଚଦର ଘୋଡ଼େଇ ବୁଲିବି ଆଜିଠୁ ତୁ ଛୁଟି କରିଦେବି ଆଜିଠୁ ତୁ ଛୁଟି ହେଇଯିବ ଆଲୋ ମା ଗୋଟେ ନୂଆ ଚଦରଟେ ଦେଲୁ ପିଲାଦିନୁ ସେ ଚଦରଟା ଘୋଡ଼େଇ ହେଲେଣି ଠାଏ ଦିଟା ଫାଟି ଯାଇଛି ତ ଶୀତ ସମ୍ଭାଳୁନି ତମ ପୁଅ ଆସିଲେ କହିବ ଗୋଟେ ନୂଆ ଚଦରଟେ କିଣିଦେବେ ମାଧବୀ ମାଧବୀ ଏ ଚାରିଟା ରଖି ତ ଶୀତ ଦିନରେ ବାପା ମୋ ଚୁଆ ଚଦରଟା ଦେଲ ନୂଆ ଚଦରଟା କଥା କହୁଛ ବାପା ସେଇଟା ଏନୁ କଣ କରିବ ଆରେ ମା ଶୀତ ହଉଛି ତ ଘୋଡ଼େଇ ହେଇ ବୁଲିବି ବୋଲି ଭାବୁଥିଲି ବାପା ସେଇଟା ଏବେ ନୂଆ ଚାଦରଟା ଏବେ ଗାଁରେ ବୁଲିକି କଣ କରିବ କହିଲ ଯେତେବେଳେ କୁଆଡେ କୁଣିଆ ମୈତ୍ର ଯିବ ସେତେବେଳେ ଯାଇକି ନୂଆ ଚାଦରଟା ପିନ୍ଧିବ ଆରେ ଆର ସନକୁ ତୁ ମୋ ପାଖରେ ଥିବୁ କି ନାହିଁ ମୁଁ ଜାଣିନି ପିଲାଟି ଦିନରୁ ମୋ ସାଥିରେ ସାଥି ହେଇଥିଲୁ ନା ମୋ ହାତରେ ମଶା ଆଣିକି ଚାଲିଛୁ ସାଙ୍ଗ ହେଇ ଚାଲିଛୁ ମୋ ନୂଆ ଚାଦର ମୁଁ କୋଉଦିନ ବାହାରକୁ ଯିବି ମୋ ନୂଆ ଚାଦର ଘୋଡ଼େଇ ହେବି ମୁଁ କୋଉଦିନ ବାହାରକୁ ଯିବି ମୋ ନୂଆ ଚାଦର ଘୋଡ଼େଇ ହେବି ମୋ ଚାଦର
କାଲି ରାତିରେ ଚାଦର ଚାଦର ଶୁଭୁଛି। ଚାଦର ବୋଲି ଶୁଭୁଥିଲା। ହଁ। ଆରେ ଚାଦର ବୋଲି ବାଉଳି ହଉଥିବ ଆଉ। ଆରେ ତା ଚାଦରଟା ଅଛି ବୋଲେ ଦେଇଦିଅ ଆଣିକି। ନହେଲେ ଭୂତ ପ୍ରେତ ଲାଗିବ ସେ ନୂଆ ଜିନିଷ ଯଦି ଘରେ ରଖିଛ ଆଣିକି ଦେଇଦିଅ। ଦେଖ ଦେଖ ଯା ମା ଧରିକି ଆସିବ ଯା।